သုးခီၣ်စၢၣ် သုးဘျၢၣ်ကိၣ်ဒူၣ် DSA စမၤလိဖုအီၤ 83 ဂၤလီၤနီၣ်ဂီၤ ဆှၢအါသးစၢ်နီၣ် သုးဂ့ၢ်ဒီပူၤသံလီၤနီၣ်အဂ့ၢ် ပသ့ၣ်ညါဘၣ်နီၣ်လီၤ။ သုးဘျၢၣ်ကိၣ်ဒူၣ် သုးနၢခီၣ်ဘျၢၣ်ကိၣ်ဒူၣ် သုးသ့ၣ်ဃံဘျၢၣ်ကိၣ်ဒူၣ်ဒဲး ပမုၢ်သုးခိၣ်လီၤ ဆိထၢၣ်စၢအဂၤ လါယူၤလံ 31 သၢနီၣ် လၢခဲၣ်ထိၣ်ဆိထၢၣ်သုးထဲနံၤနီၣ်အဂ့ၢ် ဘိးဘၣ်သ့ၣ်ညါဝဲလၢနၢ် ဆှၢဆိထၢၣ်လၢအီၣ်ဘၣ်တၢ် လါအီးကၠတ် 12 သၢအထွဲ မၤအလၢ်အခဲဂီၤ ကိးထဲဝဲနီၣ်လီၤ။ မၤအလၢ်အခဲလၢနၢ် မုၢ်ဆၣ်လၢနံၤယီၤအထွဲ ထံခၣ်ထၢဖျိယၤ ဂဲၤထၢၣ်သုးခိၣ်လီၤအီၣ်သးဝဲ 83 ဂၤလီၤနီၣ်အဂ့ၢ် သုးစပြၢၣ်ဝံၤလီၤအသိး ပသ့ၣ်ညါဘၣ်နီၣ်လီၤ။ အခီသးအိၣ် ထံခၣ်ထၢဖျိယၤ ဂဲၤထၢၣ်ရံၣ်အသးအီၤ အဂၤအထီၣ်နီၣ်လီၤ။ ဘိယီၤနီၣ် ဘၣ်ထိၣ်ရံၣ်အသးအီၤ 83 ဂၤသးလီၤ။ ဂဲၤဆိထၢၣ်လၢဖးအီၣ်သးဝဲ အဂၤအယၤလီၤ။ အီၣ်လၢဖးယီၤနီၣ်ဘိ မွဲသုးဂ့ၢ်ဒီပူၤသံလီၤနီၣ်အဂ့ၢ် ဘိထိအသးလီၤ ရံၣ်သုးဖုလီၤလၢဂၤ လီၤစူလၢ ဧရာဝတီတိုင်းအီၤအသိး ပသ့ၣ်ညါဘၣ်နီၣ်လီၤ။ သုးခီၣ်စၢၣ် မၤန့ၢ်ဆီၣ်စီစမၢဂီၤအလၢခဲ ဂဲၤဆိထၢၣ်သုးခိၣ်လီၤလၢဖး ဂဲၤလၢဆှၢစၢဂီၤ လၢဝၢ်ဘူၣ်ဂဲၤဆိထၢၣ်အီၣ်ဒၣ်ကစ့ၢ်လီၤ။ စမၤလိပူၤလၢဖးယီၤ ဘၣ်ကိးဝဲလၢ ဝဲဒီးစကိးဘၣ်ကိးသ့ၣ်ခိၣ်နၢ်ရိအီၤကစၢ်နီၣ်အဂ့ၢ် လီၤဝဲလီၤ။ စၢၤအသိး သုးခီၣ်စၢၣ်သုးနီၣ် လါယူၤလံသးအိၣ် သုးဖၢၣ် ဘၣ်မၤအခၢၣ်ထိၣ် သုးဖုသံ အဖုအလံလၢဖး ခၢၣ်ဖျီၣ်စံဖုဆှၢလၢဖးအဂၤ ဃိဒီးမၤလၢမၤဖၢအံၤ မုၢ်နၤစအၢၣ်ဂီၤ ဂဲၤထၢၣ်သုးဘျၢၣ်ကိၣ်ဒူၣ် DSA 69 ဝၢ်လၢဝၢ် စမၤလိအဂၤ ဂဲၤသ့ၣ်နုာ်လၢစရၢၣ်လၢဖး ဃိဒီးမၤဝဲဒဲးအကၠီ ပသ့ၣ်ညါဘၣ်နီၣ်လီၤ။ ကန့ၣ်ယီၤ သုးခိၣ်လီၤစမၤလိသုးဘျၢၣ်ကိၣ်ဒူၣ်နီၣ် ထီၣ်စူ 69 ဝၢ်လၢဝၢ်ယိဂီၤ သုးနၢခီၣ်ဘျၢၣ်ကိၣ်ဒူၣ် DSTA နီၣ် ထီၣ်စူ 30 ဝၢ်လၢဝၢ်ယိနီၣ်အဂ့ၢ် ပန့ၢ်ဘၣ်စပြၢၣ်နီၣ်လီၤ။